ရခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ အာရကန် Princess Media ကနေ ကြိုဆိုပါရေ။ အေန့ၣ် ရခိုင်သက္ကရာဇ် 1387 ခုနှစ်၊ ဝါဆိုလဆန်း 6 ရက်၊ ခရစ်နှစ် 2025 ခုနှစ် ဇွန်လ 30 ရက် တနင်္လာနေ့ မိုးထားဘက် တိုင်းဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပျာ ဖြစ်ပါရေ။ အေန့ၣ် မိုးထားဘက် သတင်းတွေကိုတော့ ကျွန်တော် ထွန်းစံအောင်နဲ့အတူ အကျွဲ မယူစင်ရို့က တာဝန်ယူ တင်ဆက်ပေးလောက်ဖို့ဆို ဖြစ်ပါရေ ။ ဟုတ်ပါရေ မမယူစင်၊ ဒီနေ့ မိုးထားဘက်မှာ နားထောင်ကြရဖို့ ပြည်တွင်းသတင်းတွေကရို့ ပလက်ဝမှာ အာရက္ခတပ်တော်သို့ စစ်သင်တန်းတက်ဖို့လာရေ လူငယ်တိကို မိန်းဖပြည်သူရို့က ဂုဏ်ယူဝမ်းမြောက်စွာနဲ့ လိုက်ပါပို့တိကိုလည်း တစ်ခေါက်လောက် ပြောပြပေးပါဗျာ ။ ဟုတ်ပါရေ ကိုထွန်းစံအောင်၊ ကျွဲမတို့ ရောက်ရှိနေရေ ပြည်ပသတင်းတွေကရို့ ကျောက်မဲမှာ စစ်ကောင်စီ ဗုံးကြဲလို့ အမျိုးသမီး နှစ်ယောက်နဲ့ အမျိုးသား လေးယောက် ထိခိုက်ဒဏ်ရာ ရရှိခဲ့ပါရေ။ ထီးထဒေသ စစ်ဘေးရှောင်ပြည်သူတိ သူရို့ပိုင်ဆိုင်ရေ မြေနေရာတိကို လွှဲဆောင်ကေ စားသောက်နေရေလို့ KNU က ကြေညာရေအပြင် တခြားဒေသက ဝင်လို့နေရေ လူတိ ဟိန်ကေလေ မူလပိုင်ရှင်တိကို ဦးစားပေးလောက်ဖို့လို့ ဆိုပါရေ။ ဝါဇီရစ္စတန် တိုက်ခိုက်မှု ပါကစ္စတန်၏ စွပ်စွဲချက်ကို အိန္ဒိယ ကန့်ကွက်ရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိပါရေ။ အဂု အရင်ဆုံးအနေနဲ့ ကိုယ့်ဘက်သို့ ရောက်ရှိနေရေ သတင်းတိကို တစ်ခေါက်လောက် ပြောပြပေးပါဗျာ ။ ဟုတ်ပါရေ မမယူစင်၊ အရင်ဦးဆုံး တစ်ပုဒ်အနေနဲ့ ပလက်ဝမှာ အာရက္ခတပ်တော်သို့ စစ်သင်တန်းတက်ဖို့လာရေ လူငယ်တိကို မိန်းဖပြည်သူရို့က ဂုဏ်ယူဝမ်းမြောက်စွာနဲ့ လိုက်ပါပို့ဆောင်လို့ ဟိန်ကေတေ သတင်းပါ။ ပလက်ဝမြို့နယ်မှာ ယခုရက်ပိုင်း အာရက္ခတပ်တော်သို့ စစ်သင်တန်းတက်ဖို့လာရေ လူငယ်တိကို မိန်းဖပြည်သူရို့က ဂုဏ်ယူဝမ်းမြောက်စွာနဲ့ လိုက်ပါပို့ဆောင်ပေးနေကေတေလို့ မြို့ခံတိက ပြောကေပါရေ။ လူမျိုးတိကရို့ အစုံမှာ ရခိုင်တိလည်း ပါရေပင် ပလက်ဝမြို့နယ်ထဲက တခြားမျိုးနွယ်စု လူငယ်တိလည်း ပါပါရေ။ သူရို့စွာ အေရက်ပိုင်းမှာ ပိုပြီးကေ အာရက္ခတပ်တော်ဘက်မှာ စစ်သင်တန်းတက်ဖို့ဆိုပနာ တက်တက်ကြွကြွနဲ့ လာနေကေစွပါ။ သူရို့ကို ကျွန်တော်ရို့ မိန်းဖပြည်သူရို့ကလည်း ရခိုင်စည်တော်ရို့ တီးပြီးကေ ဂုဏ်ယူဝမ်းမြောက်စွာနဲ့ လိုက်ပါပို့ဆောင်ပေးနေကေစွပါလို့ ပလက်ဝမြို့ခံတစ်ယောက်က ပြောပါရေ။ ယင်းသင်တန်းတက်ဖို့လာရေ လူငယ်တိစွာ အာရက္ခပြည်သူ့တော်လှန်ရေးအစိုးရ၏ အမျိုးသားလုံခြုံရေးဆိုင်ရာ အရေးပေါ်ပြဋ္ဌာန်းချက်ကြောင့် ဆိုစွာထက် သူရို့၏ အမျိုးသားရေး အသိစိတ်ဓာတ်နဲ့ ခံယူရပ်တည်ချက်အရ အဓိက ပါဝင်လာကေစွာ ဖြစ်တယ်လို့လည်း သူက ပြောပါရေ။ အာရက္ခပြည်သူ့တော်လှန်ရေးအစိုးရစွာ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်တစ်စောင်ကို 2025 ခုနှစ် မတ်လ 18 ရက်နေ့မှာ စတင်ပြဋ္ဌာန်းခဲ့စွပါ။ ယင်းပြဋ္ဌာန်းချက် ထုတ်ပြန်ပြီးနောက်မှာ အာရက္ခဒေသ၏ လွတ်မြောက်နယ်မြေရို့က ရခိုင်အပါအဝင် တခြားမျိုးနွယ်စု လူငယ်လူရွယ်ရို့စွာ အရင်ကထက် အာရက္ခတပ်တော်ဘက်မှာ စစ်သင်တန်းတက်ဖို့ တက်တက်ကြွကြွနဲ့ ပါဝင်လာကေတေလို့လည်း ဒေသနေ မိန်းဖပြည်သူရို့က ပြောဆိုကေပါရေ။ မကြာသေးခင်ကလည်း အာရက္ခတပ်တော် ထုတ်ပြန်ထားရေ အမျိုးသားကာကွယ်ရေးဆိုင်ရာ အရေးပေါ်ပြဋ္ဌာန်းချက်နဲ့အညီ အာရက္ခတပ်တော်ဘက်မှာ စစ်သင်တန်းတက်ရဖို့အတွက် တက်ကြွစွာ ချီတက်လာကေတေ မြောက်ဦး၊ မောင်တော၊ တောင်ကုတ်မြို့နယ်ရို့က လူငယ်ရို့၏ ဗီဒီယိုဖိုင်တိစွာလည်း လူမှုကွန်ရက်စာမျက်နှာတိမှာ ပျံ့နှံ့ခသိစွာ ဖြစ်ပါရေ။ ရန်ကုန်သို့လာရေ တောင်ကုတ်ဒေသခံ 30 နီးပါးကို ပြည်မြို့မှာ စစ်ကောင်စီ ဖမ်းဆီးခဲ့ရေ သတင်းကိုလည်း ပြောပြပေးချင်ပါရေ။ ပွဲစားဆက်သူနဲ့ ရန်ကုန်သို့ တောလမ်းကလာရေ တောင်ကုတ်ဒေသခံ 30 နီးပါးစွာ ဇွန် 27 ရက်နေ့က အကြမ်းဖက်ဖက်စစ် စစ်ကောင်စီ ပြည်မြို့ နဝတီ စစ်ဆေးရေးဂိတ်မှာ ဖမ်းဆီးခံလိုက်ရတယ်လို့ ယင်းထဲက လွတ်မြောက်လာလူတိနဲ့ နီးစပ်သူတစ်ယောက်က ပြောပါရေ။ ဖမ်းဆီးခံလိုက်ရရေ လူတိကရို့ တောင်ကုတ်မြို့နယ် တန်းလွဲချောင်း၊ လက်ပံကျွန်း၊ သက်ကယ်ကျွန်း အပါအဝင် ရာမတိုက်နယ်က ဒေသခံတိ ဖြစ်တယ်လို့ သိရပါရေ။ သူရို့စွာ ပွဲစားဆက်သူနဲ့ တစ်ယောက်ကို ငွေကျပ် 18 သိန်း ပေးပြီးကေ ဇွန်လ 18 ရက်နေ့မှာ တောင်ကုတ်မြို့နယ်ကနေ တောလမ်းကတစ်ဆင့် ရန်ကုန်သို့ လာကေစွာမှာ ဇွန် 27 ရက်နေ့ ပြည်ခရိုင် နဝတီ စစ်ဆေးရေးဂိတ်အရောက်မှာ ဖက်စစ် စစ်ကောင်စီတပ်ဖွဲ့ဝင်တိ ဖမ်းဆီးမှုကို ခံလိုက်ရတယ်လို့ ပြန်လွတ်မြောက်လာလူနဲ့ နီးစပ်သူတစ်ယောက်က ပြောပါရေ။ စစ်ကောင်စီတပ်ဖွဲ့ဝင်တိစွာ သူရို့ကို ဖမ်းဆီးခဲ့ပြီးနောက် တစ်ယောက်ကို ငွေကျပ် သိန်း 50 ကျော် ပေးပြီးမှသာ ပြန်လွှတ်ပေးဖို့လို့ ပြောဆိုခဲ့ရေအတွက် ယင်းထဲက ဒေသခံ သုံးယောက်မှာသာ ငွေကျပ် သိန်း 50 နီးပါး ပေးလို့ ပြန်လွတ်လာကေလည်း ကျန်ရေ ဒေသခံတိမှာ ငွေမပေးနိုင်စွာကြောင့် လမ်းရှိတိ ဖမ်းဆီးချုပ်နှောင်ခံထားရတယ်လို့ သိရပါရေ။ ဖမ်းဆီးခံရရေ သူတိထဲမှာ အသက် 2 နှစ်နဲ့ 3 နှစ်အရွယ်ရှိတိ အပါအဝင် အမျိုးသမီးတိနဲ့ သက်ကြီးပိုင်းတိလည်း ပါဝင်တယ်လို့ သိရပါရေ။ ယင်းပြင် သူရို့ကို ရန်ကုန်ပို့ဖို့လို့ ကတိနဲ့ ခေါ်ယူလာရေ ပွဲစားဆိုသူစွာ သူရို့ ဖမ်းဆီးမခံရခင် ရှောင်တိမ်း ထွက်ပြေးလာတယ်လို့လည်း ဆိုပါရေ။ ရခိုင်ဒေသခံတချို့ကို အခကြေးငွေ အများအပြားယူပနာ ရန်ကုန်အပါအဝင် ပြည်ပသို့ ပို့ဆောင်နေရေ ပွဲစားဆိုသူတိစွာ အကြမ်းဖက်စစ်ကောင်စီနဲ့ ပူးပြီးကေ ယင်းဒေသခံတိကို စစ်ကောင်စီဘက်မှာ စစ်မှုထမ်းတပ်သားသစ်အဖြစ် ရုပ်ဆောင်လို့ ဟိနေရေပင် ရုပ်ဆောင်ခံနေရသူတိမှာလည်း တဆတ်ဆတ် များပြားလာနေတယ်လို့ သိရပါရေ။ မြောက်ဦးမှာ ယခုနှစ် စပါးစိုက်ပျိုးမှု လျော့နည်းလာနေရေ သတင်းကိုလည်း ပြောပြပေးချင်ပါရေ။ လယ်ယာလုပ်ငန်းအတွက် သွင်းအားစု စရိတ်စက ကြီးမားနေလို့ မြောက်ဦးမြို့နယ်မှာ ယခုနှစ် မိုးရာသီ စပါးစိုက်ပျိုးမှုစွာ ကုန်ခရေ နှစ်တိကထက် သိသိသာသာ လျော့နည်းလာနေတယ်လို့ လယ်သမားတိက ပြောကေပါရေ။ မြောက်ဦးမှာ ယခုနှစ် မိုးရာသီ စပါးစိုက်ပျိုးဖို့အတွက် မြေဆီနဲ့ စက်သုံးဆီဈေး မြင့်တက်နေရေပြင် လယ်ထွန်စက်က ဇီးကရီနေလို့ လယ်သမားတိစွာ ကိုရိုးပိုင်ရေ လယ်ဧကတိထဲက သုံးပုံတစ်ပုံလောက်ရာ စပါးစိုက်ပျိုးနေကေ့စွပါ။ ဒေနှစ်က အရင်နှစ်တိကလောက် စပါးမစိုက်ဖြစ်ပါ။ အဓိကတို့က မြေဆီက ဇီးတက်နေပင် စက်နဲ့ထွန်ဖို့ဆိုကေလေ့ ဆီခက ဇီးကရီလို့ လိုက်မမီနေပါ။ လယ်လုပ်ဖို့ အငှားသားတိ ခေါ်ဖို့ဆိုကေလေ့ စားစရိတ်နဲ့ လုပ်ခ ရှင်းလိုက်ကေ တစ်ပြားလေ့ ကျန်ဖို့မဟုတ်ပါ။ ယင်းဖြစ်လို့ ဒေနှစ်က ကိုယ့်မိသားစုတစ်စုစာလောက်ရာ လယ်စိုက်ဖြစ်ပါရေလို့ မြောက်ဦးဒေသခံ လယ်သမားတစ်ယောက်က ကျွန်တော်ရို့ Arakan Princess Media သို့ ပြောပါရေ။ လက်ဟိ မြောက်ဦးမှာ မြေဆီတစ်အိတ်ကို ငွေကျပ် 2 သိန်းခွဲ၊ စက်သုံးဆီ တစ်ပီပါကို 15 သိန်းတိ ဟိနေပြီးကေ လယ်ထွန်စက်က ဝါတစ်ရာကို 2 သိန်းခွဲကနေ 3 သိန်းတိ ဇီးနှုန်း မြင့်တက်နေရေလို့ သိရပါရေ။ ယင်းကြောင့် လယ်သမားတိအနေနဲ့ လယ်လုပ်သားငှားရမ်းခမှာလေ့ စပါးစိုက်ပျိုးရေကာလကနေ လယ်ထွန်လို့အပြီးတိဆိုကေ တစ်ယောက်ကို စားစရိတ်အပါအဝင် 8 သိန်းကနေ 9 သိန်းတိ ပီးနေရရေအတွက် လယ်လုပ်ကိုင်ဖို့ အဆင်ပြေဖြစ်နေကေ့ရရေလို့ ဆိုပါရေ။ အာရက္ခဒေသတွင်းက ဒေသခံအများစုမှာ လယ်ယာစိုက်ပျိုးရေးလုပ်ငန်းကို အဓိက လုပ်ကိုင်ကေ့သူတိ ဖြစ်ပြီးကေ မိုးစပါးရာ မစိုက်ပျိုးနိုင်ကေ တောင်သူလယ်သမားတိ စားဝတ်နေရေးအပြင် ပြည်တွင်းဆန်ရိက္ခာ ကျပ်တည်းမှုနဲ့လေ့ ကြုံတွေ့လာရနေရေလို့ တောင်သူလယ်သမားရေးကို ဆောင်ရွက်နေသူတိက သုံးသပ်ပြောဆိုထားကေ့ပါရေ။ ကောင်းပါပျင် ကိုထွန်းစိန်အောင်။ ကျွဲမတို့ ရဟိန်းနီရေ ပြေပါ သတင်တိထဲက နောက်ဆုံးတစ်ပုဒ်အနေနဲ့ ကျောက်မဲမှာ စစ်ကောင်စီ ဗုံးကြဲလို့ အမျိုးသမီးနှစ်ယောက်နဲ့ အမျိုးသားလေးယောက် ထိခိုက်ဒဏ်ရာ ရဟိန်းခပါရေ။ တအောင်းပြည် တပ်မဟာ 2 နယ်မြေ ကျောက်မဲမြို့ အမှတ် 1 ရပ်ကွက်ကို ဇွန်လ 29 ရက်နေ့မှာ အကြမ်းဖက်စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်မှု ပြုလုပ်ခရေအတွက် အမျိုးသမီးနှစ်ယောက်နဲ့ အမျိုးသားလေးယောက် ထိခိုက်ဒဏ်ရာ ရဟိန်းခရေလို့ တအောင်းတပ်မတော် PSLF TNLA က ထုတ်ပြန်လိုက်ပါရေ။ ထုတ်ပြန်ချက်မှာ ဇွန် 29 ရက်နေ့ နံနက် 7 နာရီ 33 မိနစ်အချိန်မှာ အကြမ်းဖက် ဖက်ဆစ်စစ်ကောင်စီတပ်က ကျောက်မဲမြို့နယ် အမှတ် 1 ရပ်ကွက်ကို ဂျက်ဖိုက်တာနဲ့ ပေါင် 150 ဗုံးနှစ်လုံး ထည့်လို့ လာရောက်ကြဲချတိုက်ခိုက်မှု ပြုလုပ်ခပါရေ။ ယင်းတိုက်ခိုက်မှုကြောင့် အမျိုးသမီးနှစ်ယောက်နဲ့ အမျိုးသားလေးယောက် ထိခိုက်ဒဏ်ရာ ရဟိန်းလပနာ လူနေအိမ် 10 ဆောင်မှာလေ့ ဗုံးစထိမှန်ပျက်စီးခပါရေ။ ဇွန်လ 24 ရက်နေ့နဲ့ 26 ရက်နေ့ကလေ့ ကျောက်မဲမြို့ကို အကြမ်းဖက်စစ်ကောင်စီတပ်က လေကြောင်းကနေ ဗုံးလေးလုံး လာရောက်ကြဲချတိုက်ခိုက်ခလို့ ပြည်သူငါးယောက် သေဆုံးပြီးကေ အရှင်နှစ်ယောက်အပါအဝင် ပြစ်မဲ့ပြည်သူ 16 ယောက်မှာလေ့ ဒဏ်ရာရဟိန်းခပါသီရေ။ ဆက်လက်ပြီးကေ ထီးထားဒေသ စစ်ဘေးရှောင်ပြည်သူတိ ကိုရိုးပိုင်ဆိုင်ရေ နေရာတိကို ပြန်လို့ရှောင်ကေ စားသောက်နိုင်ရေလို့ KNU က ကြေညာခရေအပြင် တခြားဒေသက ဝင်လို့နေရေ လူတိ ဟိန်းခကေလေ့ မူလပိုင်ရှင်တိကို ဦးစားပေးလုပ်ဖို့လို့ ဆိုပါရေ။ မကြာသီခင်က စစ်ကောင်စီတပ်ဖွဲ့ကနေ ပြန်လည်သိမ်းပိုက်နိုင်ခရေ ထီးထားဒေသခံ စစ်ဘေးရှောင်ပြည်သူတိအနေနဲ့ ကိုရိုးပိုင်ဆိုင်ရေ မြေနေရာတိကို ပြန်ရယူလို့ကေ စားသောက်နိုင်ရေလို့ KNU အမျိုးသားအစည်းအရုံး KNU မြိုင်၊ ဒဝယ်ခရိုင် တပ်မဟာ 4 က ဇွန်လ 26 ရက်နေ့ ရက်စွဲနဲ့ ကြေညာပါရေ။ ထီးထားဒေသစွာ အရင်က KNU ဌာနချုပ် ဖြစ်ပြီးကေ 1999 ခုနှစ်မှာ စစ်အာဏာရှင် မြန်မာစစ်တပ်က ကျူးကျော်သိမ်းပိုက်ပနာ တပ်အခိုင်အမာ တည်ဆောက်ခရာ ယင်းနေရာက ဒေသခံတိစွာ စစ်ဘေးရှောင်အဖြစ် ဟိန်းနေခကေ့စွာလေ့ ဖြစ်ပါရေ။ ထီးထား စစ်တပ်စခန်းကို 2025 ခုနှစ် ဧပြီလ 19 ရက်နေ့မှာ KNLA နဲ့ ပြည်သူ့ကာကွယ်ရေး ပူးပေါင်းတပ်တို့က တဖန်ပြန်သိမ်းပိုက်နိုင်ခစွာကော စစ်ဘေးရှောင်တိမှာ မြေတိပြန်လို့ရှောင်ကေ အကြောင်းကြားဖို့ အသိပေးကြေညာခစွာပါ။ လက်ဟိန်းမှာ မူလပိုင်ရှင်တိ စစ်ဘေးရှောင်နေရေအချိန် မူလပိုင်ရှင်တိ အခက်အခဲတချို့ ဟိန်းနေရာ မြေပြဿနာနဲ့ ပတ်သက်လို့ မူလပိုင်ရှင်တိကို ဦးစားပေးလုပ်ဖို့လို့ ဒဝယ်ခရိုင် ပြောရေးဆိုခွင့်ဟိန်းသူ ပဒိုစိုးအေနော်က မီဒီယာတိကို ပြောကြားထားပါရေ။ တခြားအပြင်က လူတိ ဒေသခံနေရာတိကို ဝင်ပနာ သူတို့မြေကို မတရာယူလို့ကေလေ့ လက်မခံလို့ သူက ပြတ်ပြတ်သားသား ပြောဆိုထားပါရေ။ အရာတစ်ပုဒ်အနေနဲ့ ဝါဇီရစ္စတန် တိုက်ခိုက်မှု ပါကစ္စတန်၏ စွပ်စွဲချက်ကို အိန္ဒိယ ကန့်ကွက်ခပါရေ။ ပါကစ္စတန်နိုင်ငံ ဝါဇီရစ္စတန်ခရိုင်မှာ ဖြစ်ပွားခရေ အသေခံဗုံးခွဲတိုက်ခိုက်မှု ဖြစ်စဉ်မှာ နောက်ကွယ်က အိန္ဒိယ ပါဝင်ပတ်သက်နေရေလို့ ပါကစ္စတန်စစ်တပ်၏ စွပ်စွဲချက်ကို အိန္ဒိယက ငြင်းဆိုကန့်ကွက်လိုက်ပါရေ။ အိန္ဒိယနိုင်ငံခြားရေးဝန်ကြီးဌာန ပြောရေးဆိုခွင့်ဟိန်းသူ ရဟင်ဂျီဝါက ဇွန်လ 26 ရက်နေ့ ဝါဇီရစ္စတန် တိုက်ခိုက်မှုအတွက် အိန္ဒိယကို အပြစ်တင်ထားရေ ပါကစ္စတန်စစ်တပ်၏ တရားဝင်ထုတ်ပြန်ကြေညာချက်ကို ကျွန်တော်တို့ မြင်ပြီးပါပြီ။ အခြေအမြစ်မရှိ ဂရုစိုက်စရာမလိုရေ ထုတ်ပြန်ချက်ဖြင့် ကျွန်တော်တို့ ကန့်ကွက်ပါရေလို့ သူတရားဝင် လူမှုကွန်ရက် X မှာ ဇွန်လ 29 ရက်နေ့ ရက်စွဲနဲ့ ရေးတင်ထားစွာပါ။ ဖြစ်စဉ်ကတို့ခါ ကုန်ခါရေ 28 ရက်နေ့က ပါကစ္စတန်နိုင်ငံ အနောက်မြောက်ပိုင်း ခိုင်ဘာပတ်တွန်ခွာဒေသ ဝါဇီရစ္စတန်ခရိုင်မှာ ဖောက်ခွဲရေးပစ္စည်းတိ တင်ဆောင်လာရေ ကားနဲ့ ပါကစ္စတန်စစ်ယာဉ်တန်း အသေခံဗုံးခွဲ သူတို့လုပ်ဆောင်လို့ ဝန်ခံထားကေလေ့ ပါကစ္စတန်ဖက်ကတို့ခါ နောက်ကွယ်မှာ အိန္ဒိယ၏ ကြိုးကိုင်မှု ဟိန်းနေရေ အချက်အလက်တိ ရာတီထောက်ကော စွပ်စွဲပြစ်တင်ထားစွာ ဖြစ်ပါရေ။ ဟုတ်ပါတယ် မမေစံ၊ အခုတစ်ခါမှာတော့ ကျွန်တော်တို့ အားကစားသတင်းတိဖက်ကို အလှည့်ပေးကေ့ပါမယ်။ UFC 317 ဖလဲဝိတ်တိုက်ပွဲစဉ်မှာ ရှမ်းဖိုက်တာ ဂျိုရှူအာဗန် အမှတ်နဲ့ နိုင်ပွဲရခရေ သတင်းပါ။ တနင်္ဂနွေနေ့ မွတ်တာက အမေရိကန်နိုင်ငံ Las Vegas မြို့ T-Mobile Arena မှာ ကျင်းပခရေ UFC 317 ပြိုင်ပွဲ ဖလဲဝိတ်တိုက်ပွဲစဉ်မှာ ချင်းနွယ်ဖွား လူငယ် fighter ဂျိုရှူအာပိုင် 23 နှစ်ကျော် အမေရိကန် fighter ဘရန်ဒန် ရိုင်ဗင် 30 နှစ်ကို သုံးချီ ထိုးသတ်ပြီးမှ အမှတ်နဲ့ နိုင်ပွဲရလိုက်ရေလို့ သတင်းတိမှာ ဖော်ပြခဲ့ပါရေ။ ယင်းပွဲစဉ်မှာ နှစ်ဖက်စလုံး အလဲမထိုးနိုင်ခရေအတွက် အမှတ်နဲ့ ဆုံးဖြတ်ခစဉ်မှာ လူငယ် fighter ဂျိုရှူအာပိုင်က ဘရန်ဒန် ရိုင်ဗင်ကို ဒဏ်ရာမှိုင် 2928၊ 2928၊ 32 နဲ့ အနိုင်ရရှိခစွာပါ။ နောက်ဆုံးချီမှာ ဂျိုရှူအာပိုင် ညာဖက်လက်သီး ထိုးခြင်းနဲ့ ကရင်းထဲကို လဲကျလာရေ ဘရန်ဒန် ရိုင်ဗင်စွာ ဆက်တိုက် ထိုးခံရပြီးကေ ပွဲချိန် ဘရိတ်လခလို့ရောက် ပွဲမပြတ်ခစွာ ဖြစ်ပါရေ။ UFC COE progression အရ UFC ပြိုင်ပွဲမှာ နောက်ဆုံးငါးပွဲဆက် အနိုင်ရထားရေ လူငယ် fighter ဂျိုရှူအာပိုင် အနေနဲ့ နောက်ပွဲစဉ်မှာ flyweight ချန်ပီယံခါးပတ်ကို စိန်ခေါ်ခွင့်ရဖို့လို့လည်း သိရပါရေ။ ချင်းလူငယ် fighter ဂျိုရှူအာပိုင်စွာ ကုန်ခါရေ ဂျွန် 7 ရက်နေ့ကလည်း UFC 316 ပြိုင်ပွဲ flyweight ပြိုင်ပွဲမှာ ဘရာဇီး fighter ဘရူနို ဆီလ်ဗာကို အလဲထိုးနဲ့ အနိုင်ရခပြီးကေ UFC ပြိုင်ပွဲမှာ ကိုးပွဲထိုး ရှစ်ပွဲနိုင် တစ်ပွဲရှုံး မှတ်တမ်းကို ရရှိထားပါရေ ။ ဆက်လက်ပြီးကေ ကလေးကမ္ဘာ့ဖလား အဆင့် သုံးဆုကို ချယ်ဆီ တပ်လှမ်းခပါရေ။ ဂျွန် 29 ရက်နေ့က ယှဉ်ပြိုင်ကစားခရေ ကလေးကမ္ဘာ့ဖလား ဆယ့်ခြောက်သင်းထောင် ရှုံးထွက်ပွဲစဉ်မှာ ချယ်ဆီအသင်းက ဘင်ဖီကာအသင်းကို 4 ဂိုး 1 ဂိုးနဲ့ ဂိုးပြတ်နိုင်ပန ကလေးကမ္ဘာ့ဖလား အဆင့်သုံးဆုကို တပ်လှမ်းလာရေလို့ Sky Sport သတင်းမှာ ဖော်ပြပါရေ။ မိနစ် 90 တွင် တစ်ဖက် 1 ဂိုးစီ သရေကျခလို့ အချိန်ပို 30 မိနစ် ကစားခရေ ယင်းပွဲမှာ ရန်ဂျီ အန်ကွန်ကူ၊ နီတို နော် ဒူဘူရီဟို ရိုက ချယ်ဆီအတွက် တစ်ယောက် 1 ဂိုးကျ သွင်းယူပေးခပါရေ။ ယင်းပွဲမှာ ပူပြင်းရေ ရာသီဥတု ဆိုးဝါးမှုကြောင့် ပွဲချိန် 85 မိနစ်မှာ 2 နာရီကြာ အနားယူပန ဆက်ကစားခရကောင်းလည်း သိရပါရေ။ ဒေနိုင်ပွဲကြောင့် ကွာတာဖိုင်နယ်သို့ တက်လှမ်းနိုင်ခရေ ချယ်ဆီစွာ လာဖို့ ဇူလိုင် 5 ရက်နေ့ ဘရာဇီးကလေး ပါမီးရပ်အသင်းနော် ရှုံးထွက်ပွဲစဉ်ကို ရောင်စင်ကစားရဖို့ ဖြစ်ကောင်းလည်း သိရပါရေ ။ ဟုတ်ပါရေ။ နောက်ဆုံးတစ်ပုဒ်အနေနဲ့ ဥရောပ U21 ချန်ပီယံရှစ် ဆုဖလားကို အင်္ဂလန် ဆွတ်ခူးရလိုက်ရေ သတင်းပါ။ ဥရောပ U21 ချန်ပီယံရှစ် ဆုဖလားကို အင်္ဂလန် အမျိုးသားလက်ရွေးစင် U21 အသင်းက ဆွတ်ခူးရလိုက်ရေလို့ ဥရောပဘောလုံးအဖွဲ့ချုပ် UEFA က ဂျွန် 29 ရက်နေ့က သူတို့ website မှာ ဖော်ပြထားပါရေ။ ဂျွန် 29 ရက်နေ့ မိုးထောက်စို့က စလိုဗက်ကီးယားနိုင်ငံ မြို့တော် ဘရာတီစလာဗာမှာ ကျင်းပခရေ U21 ချန်ပီယံရှစ် ဘောလုံးပွဲမှာ အင်္ဂလန်အသင်းက ဂျာမနီအသင်းကို 3 ဂိုး 2 ဂိုးနဲ့ အချိန်ပိုမှာ အနိုင်ယူပြီးကေ ဆုဖလားကို သိမ်းပိုက်နိုင်ခစွာပါ။ အင်္ဂလန်အသင်းအတွက် အနိုင်ဂိုးတိကို တို့ခါ လူစားဝင်ကစားသမား ရော်ဝီက 92 မိနစ်မှာ သွင်းယူခစွာ ဖြစ်ပြီးကေ နှစ်ကြိမ်ဆက် U21 ဆုဖလားကို ဆွတ်ခူးရလိုက်စွာပါ။ U21 ပြိုင်ပွဲသမိုင်းတစ်လျှောက် စပိန်အသင်းက ငါးကြိမ်၊ အီတလီက ငါးကြိမ်၊ လက်ရှိချန်ပီယံ အင်္ဂလန်က လေးကြိမ်၊ ဂျာမနီက သုံးကြိမ်၊ ဆိုဗီယက်က နှစ်ကြိမ်နဲ့ နယ်သာလန်က နှစ်ကြိမ်စီ ဆွတ်ခူးရထားခရေလို့ သိရပါရေ။ ဟုတ်ပါရေ။ ဒေနေ့အတွက် သတင်းတိကို တို့ခါ ကျွဲရို မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ အကျွဲရို Arakan Present Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထောက် 7 နာရီနော် ညစာ 7 နာရီရို့မှာ Telegram Channel အပြင် YouTube, Facebook, website ရို့မှာလည်း ဝင်ရောက် ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ ။ အာရက္ခပြည်သူပြည်သား ဘုတ် ဖီပီယာတိက ကောင်းဝီကပ်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနဲ့ ပြည့်စုံနေကြပါနော်။ သာယာလှပရေ အာရက္ခ ဖနိုင်ငံတစ်ဝန်းကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။